ଅସୁବିଧା କଣ ହେଲା? ମାନେ ଦିମାଗ ଖରାପ ହେଇଗଲା, ମୁଣ୍ଡ ଖରାପ ଭିଉ ପାହାଡ଼। Hello guys, welcome back to my another vlog. ତ ଗାଇସ୍, ଆମେ ଗୋଟେ ଜାଗାରେ ଏବେ ବର୍ତ୍ତମାନ ବାହାରିକି ଯାଉଛୁ, ହେଲା। ତେଲ ସରିଗଲା ରେ, ତେଲ ଟିକେ, ଓଇ, ତେଲ ଟିକେ ଏଠୁ ଆଣିଦେ। ଟିକେ ଧରିଆ ଦେ, 100 ଟଙ୍କା ନେ। ଆଉ ହାଫ ଲିଟର ନେ ଲିଟର? ଲିଟର। ଲିଟର ତ କଣ? ଆରେ, ଫୋନ ପେ କରୁଛି, ଚେଞ୍ଜ ର ନା। ମୋର ପାଖରେ ମୋବାଇଲ ଆଣିନି ମୁଇଁ। କରିନି କି? ମୋର କ୍ୟାସ୍ ଅଛି, ଆସିନି। କେତେ ଅଛି ତୋ ପାଖରେ? ଚେଞ୍ଜ ଅଛି? ମୋର ପାଖରେ 300 ଟଙ୍କା ଅଛି। କ୍ୟାସ୍ ଯଦି ଅଛି ବୋଇଲେ ଧରି ଆସ୍ତା, ସେ ତ ଦେଇଦବ। ହଉ। ହେଲା? ନା, ଦେଇଦଉନୁ, ଆରି ଗୋଟେ 100 ଦେଇଦେ, ସେ ଚେଞ୍ଜ କରି ଆଣିଦବ। ଦେଇଦେ, ହେଲା। ସରି, ଆଜା। ମୁଁ ପକେଇ ଅଛି ନା ମୋ ଗାଡ଼ିରେ, ଆରେ। ଭଲ, ଯାଇକି ବାହାରି ଆସ। ତ ଗାଇସ୍, ମାନେ ଦିମାଗ ଖରାପ ହେଇଗଲା। ବାଟରେ ଆସିକରି ଭାଇ ଆମର ଗାଡ଼ିରେ ତେଲ ସରିଗଲା, ବୁଝିପାରିଲ କି ନାଇଁ? ହେଲେ ଆମେ ଗୋଟେ ଜାଗାରେ ଯାଉଛୁ ଭାଇ, ହେଲା, ସେ ଜାଗାରେ ମାନେ କଣ ଆମର ପିଲାମାନେ ନାଇଁ କି ଆଜି ଫାଇନାଲଟା ଅଛି। ଆଜି ଫାଇନାଲ ଯାଇଛନ୍ତି, ହେଲା, ବୁଝିପାରିଲେ କି ନାଇଁ? ମାନେ ଏତିକି ବର୍ଷ କ୍ରିକେଟ ଖେଳୁଛନ୍ତି, ଫାର୍ଷ୍ଟ ଟାଇମ ଫାଇନାଲ ଯାଇଛନ୍ତି ଭାଇ। ସେଟା ପାଇଁ ଏକ୍ସାଇଟେଡମେଣ୍ଟରେ ଆମେ ଯାଉଛୁ, ଟିକେ ଦେଖିକିରି ଆଇବୁ, ହେଲା। ବେଙ୍ଗଟାପାଲମକୁ କଲୋନୀ ଅଛି ଆଜି। ଆଜି ଆମର କଲୋନୀକୁ ବେଙ୍ଗଟାପାଲମ ବୋଲିକରି ଗୋଟେ ଗାଁଟା ଅଛି, ସେ ଗାଁ ସହିତ ଫାଇନାଲ ଅଛି ଆମର, ହେଲା କି ନାଇଁ? ଦେଖ ଆଜି ପିଲାମାନେ କଣ କାରନାମା କରୁଛନ୍ତି, ଫାଇନାଲ ଜିତୁଛନ୍ତି କି ଆଜି ବି ହାରି ଯାଉଛନ୍ତି, ଗଲେ ଏକା ଜଣା ପଡିବ। ଖେଳି ସାରିଲା ପରେ ମୁଁ ଆପଣଙ୍କୁ ଅପଡେଟ ଜଣେଇବି। ଆଉ ଚାଲନ୍ତୁ ଗାଇସ୍ ଯିବା, ହେଲା। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ କୁରକୁଣ୍ଡି ଗାଁର ଗ୍ରାଉଣ୍ଡରେ। ଏବେ ବର୍ତ୍ତମାନ ସେଠି ଖେଳଟା ଏବେ ଯାଏ ହେଇନାହିଁ, ତ ସେଇଥିପାଇଁ ବୋଲିକରି ଏ ପାହାଡ଼ ଗାଇସ୍ ଆପଣଙ୍କୁ ଦେଖାଉଛି, ଏତେ ସୁନ୍ଦର ଲାଗୁଛି ନି, ମାନେ ମୁଣ୍ଡ ଖରାପ ଭିଉ ଭାଇ। ପାହାଡ଼ ଦେଖୁଛନ୍ତି ଗାଇସ୍, ଏ ପାହାଡ଼ ଦେଖିକିରି ଆଗା ଆସିଲି ମୁଁ। ଆକ୍ଚୁଆଲି ଖେଳ ତ ଏବେ ଯାଏ ଷ୍ଟାର୍ଟ ହେଇନାହିଁ। ଚାଲନ୍ତୁ ଆପଣମାନଙ୍କୁ ଏ ଜାଗାର ଗୋଟେ ମାନେ ଏକ୍ସପ୍ଲୋର କରାଇଦେବି ବୋଲିକିରି ଏ ଜାଗାରେ ବର୍ତ୍ତମାନ ମୁଁ ପଳେଇ ଆଇଲି। ଦେଖନ୍ତୁ ଗାଇସ୍, ଏତେ ସୁନ୍ଦର ଜାଗା, ବାପରେ! ମୁଁ ଦିନେ ନା ଦିନେ ଆସିକିରି ଏ ଜାଗାରେ ମୁଁ ଭୋଜି କରିକିନା ଖାଇବି ଗାଇସ୍, ମାନେ ଏତେ ବଢିଆ ଲାଗୁଛି ଏ ଜାଗା। ଆମର ପିଲାମାନେ ଟସ୍ ଜିତିଗଲେ, ଟସ୍ ଜିତିକିରି ଚେଜିଂ ନେଇଛନ୍ତି, ହେଲା। ଏକରେ ତ 18 ବର୍ଷ ପରେ ଫାଇନାଲରେ ପହଞ୍ଚନ୍ତି ଭାଇ। ଆମର ଗୋଟେ ଟିମ୍ ନେଇକି ଭାଇ ବହୁତ ଖତରନାକ। ତ ଚାଲନ୍ତୁ, ଏବେ ବର୍ତ୍ତମାନ ଫୋନ କରିଥିଲେ, ଷ୍ଟାର୍ଟ ହେଇଗଲାଣି ଖେଳଟା, ଆଉ ଯିବା ଖେଳ ଦେଖିକରି ଏନ୍ଜୟ କରିବା। କେତେ ହେଲା ଟାର୍ଗେଟ, କେତେ? 132 ଟାର୍ଗେଟ। 132, 132 ହେଲା ବୋଲେ 11, 11 ଲାଗା ନାଇଁ କି? ଓଭରକେ 11 ଲାଗା ପଡୁଛି। ପୁରା ଅସମ୍ଭବ। ଅସମ୍ଭବ ବୋଲେ ଅସମ୍ଭବ ଆମର ପିଲା ପାଇଁ। ତୁଇ ତ ଚିନ୍ତିତ ପାଟି। ତୁଇ କି ପାଇଁ ବୋଲିଂ କଲୁ ନାଇଁ ରେ? ତୁଇ ଫାର୍ଷ୍ଟ ଓଭର ବୋଲିଂ କଲୁ, ମାଡ ହେଇଗଲା ଗୋଟେ ଓଭର। ଅସୁବିଧା କଣ ହେଲା? ଆର୍ ଦୁଇ ଓଭର କରିଥାନ୍ତୁ ବୋଲେ ୱିକେଟ ଯାଇଥାନ୍ତା କି ନାଇଁ? ବୋଲିଂ କରୁଛ, ତମର ଗୋଟେ ପ୍ଲାନିଂ ନାଇଁ କି ରେ? ଟୁର୍ଣ୍ଣାମେଣ୍ଟ ଫାଇନାଲ ଖେଳୁଛ ତମେ, ତମର ଗୋଟେ ପ୍ଲାନିଂ ନାଇଁ କିଛି। ତ ଚାଲନ୍ତୁ ଭାଇ, 132 ଟାର୍ଗେଟ ହେଲା। ଆଙ୍କର ତ ଆଙ୍କର ଦ୍ୱାରା ଆଙ୍ଗମାନଙ୍କୁ ଏମିତି ବେଜତ କରିବେ ଆଜି ବ୍ଲଗରେ, ହାରନ୍ତୁ ଏମାନେ, ହେଲା। ଏକରେ ତ 18 ବର୍ଷ ପରେ ଯାଇକରି ଫାଇନାଲ ଖେଳୁଛନ୍ତି ଏମାନେ, ତଥାପି ଆର୍ ନେଇକି ରନ୍ ଖାଉଛନ୍ତି ଏଟା ମାନେ ଅସମ୍ଭବ। ଏମାନେ ତ ଚେଞ୍ଜ କରିପାରିବେ ନାହିଁ ଜିନ୍ଦଗିରେ। କଣ୍ଟେଷ୍ଟ କରବ ରେ, କଣ୍ଟେଷ୍ଟ କରବ, ହେଲା। ଠିକ ଅଛି ମାମୁ। ଓକେ। ଫାଇନାଲି କଲୋନୀ ଟିମ୍ ର ଗୋଟେ ୱିକେଟ ଝଡ଼ିଗଲା, କ୍ୟାପ୍ଟେନ ଆଉ ପଳେଇଲା। ଏଇଠି କ୍ୟାପ୍ଟେନ ଆସୁଛି, ଦେଖ, ନୂଆ ପିଲା ଏଣ୍ଟ୍ରି। ଏ ପିଲା ଯେ ଯାଉଛି ନାକି, ସେ ଟିକେ ଭଲ ସିଙ୍ଗଲ ଡବଲ ଭଲ ଖେଳିବ ଯେ, ଦେଖାଯାଉ ଆଜି କିଏ କରୁଛି। ଟାର୍ଗେଟ ବି ତ ବହୁତ ଅଛି ରେ ଭାଇ। ଆଉଟ ହେଇଗଲା କି? ଆରେ ଗୋଟେ ୱିକେଟ ପଳେଇଲା ଗାଇସ୍। ଏବେ ଯାଉଛି ଆମର ଗୁଣ୍ଡା, ଦେଖବା ଏ କିସ୍ କରୁଛି। ଏ ବର୍ତ୍ତମାନ ଆମର ହିରୋ ଖେଳୁଛି। ଯେ ଯାଉଛନ୍ତି ସେ ଆଉଟ ହେଇକିରି ଆସୁଛନ୍ତି ଭାଇ। ହେଲା, ତିନିଟା ୱିକେଟ ପଳେଇଲାଣି, ଗୋଟେ ମାନେ ରନ୍ 10 ରନ୍ ଯାଇ ନାଇଁ ପରି ଲାଗୁଛି। ବାଧା ହେଇଗଲା। ତ ଫାଇନାଲି ଗାଇସ୍, ମ୍ୟାଚ୍ କମ୍ପ୍ଲିଟ ହେଲା। ମ୍ୟାଚ୍ ତ ହାରିଗଲେ, ଆର୍ କିଛି କହିବାର ନାଇଁ ଭାଇ, ୱାନ୍ ସାଇଡ୍ ହାରଲେ, ହେଲା। ହେଲେ ହାରଲ ଯେ କେନ୍ତି ଲାଗଲା? କଷ୍ଟ ଲାଗୁଛି। 18 ବର୍ଷ ପରେ ଫାଇନାଲ ଯାଇକି ଯଦି ହାରିଯିବ ବୋଇଲେ, କେନ୍ତି କେନ୍ତି ଫାଇନାଲ ପହଞ୍ଚି ଗଲ ସେଟା ମୁଇଁ ବୁଝି ପାରୁନାହିଁ ଏ ଯାକ। ନାଇଁ, ଆମର ଟିମ୍ ଫାଇନାଲ ଗଲା ବୋଲି ବୋଇଲେ ମୁଇଁ ବଡ଼ ଖୁସି। ଆରେ ଫାଇନାଲ କେନ୍ତି ପଳେଇଲେ ବୋଲଛି ମୁଇଁ। ଆରେ ଦେଖିଲା ବେଳକୁ ଏନ୍ତି ଖେଳବ କିରେ? ଫାଇନାଲ ମ୍ୟାଚରେ ଖେଳ ନାଇଁ କି? ଏତେ ଦିନଠୁ ଖେଳୁଛ ବୋଲେ ଟିକେ ଖେଳିଲା ପରେ ଟିକେ ଖେଳ। ଲାଜ ଲାଗବା କଥାରେ। ଭାରି ମନ ଦୁଃଖ ଲାଗୁଛି, ଏତେ ବର୍ଷ ପରେ ଯାଇକିରି ଫାଇନାଲ ଯାଇକିରି ପିଲାମାନେ ହାରିଗଲେ। ତ ଚାଲନ୍ତୁ, ନେକ୍ସଟ ବ୍ଲଗରେ ପୁଣି ଦେଖା ହବା। ବାଇ ଗାଇସ୍, ନମସ୍କାର, ଜୟ ଜଗନ୍ନାଥ।